ପାଇଁ ନେଇ ଆନିଦେବ ବୋଇଲେ ମରିଯିମି। ହଟା। ସାରି ଦେ। ଆଗ ଦୁଇ ଦୁଇ ଗୁଣେ ଚାରି ଗୋ ବାବୁ, ତିନ୍ ଗୁଣେ ଛଅ। ଆଚ୍ଛା, ଆଚ୍ଛା। ଆର୍ ଦୁଇ ଦୁଇ ଗୁଣେ ଚାରି ଗୋ ସୁନା, ତିନ୍ ଗୁଣେ ଛଅ। ଆର୍ ପର ପ୍ରୀତି ବଡ଼େ ଅନୀତି, ହେ ଶ୍ରୀପତି ଗୋ ଭୁଲାଏ ମତି। ଆରେ ତୁମେ ଲେଖା ଅଛି। ହଏ। ତୁମେ ତ ମାଇ ବନସ। ଇ ସଭା ଲୋକ କାଣା ବଲବେ? ହଁ, ହଁ। ନିଜର ମାଇକେ ଭଲ ପାଇଲା ଯେ କିଛି ନି ହେଲା। ହଏ। ଆମେ ବି ଭଲ ପାଇମୁ ବେଲବେ। ବାহ। ଆର୍ ଅଡ୍ଡା ଠାନୁ ଶେଷଦେବ କୃଷ୍ଣ ଆସି ଯେ କାଏଁ ଜ୍ଞାନ ବୁଝଉଛେ ରେ, ଚାଲ ବୋଲେ। ସଲିଡ କଥାରେ କହିଛନ୍। ଆରେ ଯଦି କୃଷ୍ଣ ମାନେ ଯଦି ମାଇ ମାନକୁ ଯଦି ଭଲ ପାଇବେ, ହଁ। ଆମକେ ନର ମାନକୁ କିଏ ପଚରୁଛେ? କିଏ ପଚରୁଛେ? ଆରେ ଆମେ ନର ମାନେ ବି ମାଇ ମାନକୁ ଦବଲେ ଦବଲେ କରି ବିରତି କର୍ମା। ଆକ୍ଚୁଆଲି ରାଧା କୃଷ୍ଣ ସ୍ୱାମୀ ସ୍ତ୍ରୀ କାଏଁ? ଆକ୍ଚୁଆଲି ରାଧା କୃଷ୍ଣ ଶାରୀରିକ ସମ୍ପର୍କ ରଖିଛନ୍ କାଏଁ? ଆରେ ଏମନ୍ତ ସମୟ ଦୂତିକା ବିଜୟ, ଦୂତିକାକୁ, ଦୂତିକାକୁ ଦେଖି ହରତନୁ ଡାକୁ ବର ଦୂତିକାକୁ। ବାବୁ। ହେଟା ସେ ବାବୁ ହେଲେ ମୁନା ହଉଛେ କୁକୁରା ଡାବୁ। ହେନ୍ତା ହେଲେ ମୋର୍ ପାସ୍କେ ନାଇଁ ଆଇବୁ। ନାଇଁ ଆଇବୁ, ତୋତେ ଗଲା କେନ୍ କଲେ ଖାବି ଦେମି, ହେଟା ଗଲା ସବୁ ନାଇଁ ପାଉରେ ମା ତୁଇ। ଦେଖଲୁ? ହଁ। ଦେଖଲୁ? ମୁଇଁ ହେନ୍ତା ବୋଇଲି। ହଁ। ମୁଇଁ ପରେ ଏଇଥର ଡେଲି ସମାଜ କରୁଛି। ହଁ। ହେଥିର୍ ଲାଗି ଯେନ୍ କୁକୁରା ଡାବୁଛେ ବୋଲେ ମୋର୍ ପାସ୍କେ ନାଇଁ ଆଇବୁ। ହଁ, ହଁ। ବୋଇଲେ ଏଇ ବାବୁ ଡାକୁଥିଲେ। ବୋଇଲେ ଏଇ ବାବୁ। ସତ ଗୋ। ହଁ ଗୋ। ହଏ କି ବା ପ୍ରଶ୍ନ କଲା କେନ? ହଏ କି ଦୂତୀ ସଜନୀ? ତୁମେ ଡାକୁଥିଲ? ହଁ ଗୋ। ସତେ? ହଁ। କାଥି ଲାଗି ଡାକିଦେଲ ଗୋ? ସଖା। କେନ୍ତା କର୍ମା ରେ ବାବୁ? କେନ୍ତା କର୍ମା? କହିଦିଅ ଟିକେ, କହିଦିଅ, କହିଦିଅ। ଆଗୋ ଦୂତୀ, ମୁଇଁ ତମକୁ କାଁଥି ଲାଗି ଡାକିଛେଁ? ହଁ। କହେଲେ ବିଶ୍ୱାସ କରବ? ମାମୁଁ ଗୋ, ଆଗ କାଥି ଲାଗି ଗୋ ମତେ ଡାକ ଦେଲନ? ଆର୍ କାଥି ଲାଗି ଗୋ ମତେ ଡାକ ଦେଲନ ମନ? ଏ ଆହା ମୋର୍ ଧନ କହନ। ଏ କହିଦେ ଗୋ। ଏ ଖାଲି ରେ ଭର୍ଜା। ସତେ ଗୋ ମାମୁଁ, ମତେ ଡାଉଟ ଲାଗଲା ପିଲାକେ। ଏ, ଚିନ୍ତା ନାଇଁ କର, ଚିନ୍ତା ନାଇଁ କର, ମୁଇଁ ଥିବା ତ। ହେନ୍ତା କେଁ? ବାବୁ ଗୋ, ଆଗ କାଥି ଲାଗି ଗୋ ମତେ ଡାକ ଦେଲନ? କାଥି ଲାଗି ଗୋ ମତେ ଡାକ ଦେଲନ? ଆହା, ମୋହନା, ମୋହନା। କହିଦେ ଗୋ, କହିଦେ ଗୋ। ମାମୁଁ ଗୋ, ଏ କାହେଲା ଯେ ଡାକୁଛ, ତୁତି ତୁତି କରୁଛ, ଏ ମାମୁଁ, ଆ ଚେତା ଚୈତନ୍ୟ ତୋର ବୁଡ଼ି ଗଲାନ। ମାମୁଁ ଗୋ, ଆର୍ କାଣା ହେଇଛେ ଜାନିଛ? ହେ ଗୋ ମାମୁଁ। କହ ଗୋ। ଆଗୋ କିସ ବିପତ୍ତି ପଡ଼ିଲା ଗୋ। ଆଟା ଦେଲ ନଗର ବୋଲା ମାତା ଦେଲ ସୁନା ପିଲା। ମାମୁଁ ଗୋ, ମତେ ଗୁଟେ କଥା ଡାଉଟ ଲାଗୁଛେ, କାଣା ଜାଣିଛ? କାଣା? ପିଲା କାକାଟା ହଜି ଯାଇଛେ କାଣା? ହଁ। ଜାନଲେ। ହଜିଥିଲେ ଖୋଜି ଦେମି ଗୋ, ଆର୍ ଭାଙ୍ଗିଥିଲେ ଗଢ଼ି ଦେମି ମା, ନୁରି କୁଲଜି ଆନି ଦେମି। ଆମର ଲଭଲି ଚ୍ୟାନେଲ, ଆନନ୍ଦ ଚ୍ୟାନେଲ, और ଏମକେ ଷ୍ଟୁଡିଓ, और ଆପଣଙ୍କର ଦଣ୍ଡ ଟିଭି, ଆପଣଙ୍କର ଟିଟଲାଗଡ଼ ଷ୍ଟୁଡିଓ। ଟିଟଲାଗଡ଼ ଷ୍ଟୁଡିଓ, ଆପଣଙ୍କର ଆରକେ ଡନ୍ ମିଡିଆ, ଆଉ ଗୁଟେ କୁମ୍ଭାର ଟିଭି। ତ ଇ ୟୁଟ୍ୟୁବର ଭାଇମାନେ ଆମର ଏଇ ମଞ୍ଚକେ ଆସିଛନ୍। ଆଉ ବହୁତ ବହୁତ ଧନ୍ୟବାଦ ଦେମା। ସଦା ସର୍ବଦା ଆଜ୍ଞାମାନେ ଏନ୍ତା କଳାକାରମାନଙ୍କୁ ଛାଡ଼ୁଥ ବୋଲ, ଆନନ୍ଦେ କୁମାର। ହରି ବୋଲ। ହରି ବୋଲ। କେବେ ମୋର ଆଜ୍ଞାମାନେ ଯାହା ସବୁ ସୁଟିଂ କରି ସେ ରାଧାକୃଷ୍ଣ ତାହାକୁ ଭଲ କରି ନେଉ ବୋଲ, ଆନନ୍ଦେ କୁମାର। ହରି ବୋଲ। ହରି ବୋଲ। ହରି ବୋଲ। ବାବୁ ଗୋ, ଆଗ ବାବୁ, ଆଗ ହଜିଥିଲେ ଖୋଜି ଦେମି ଗୋ, ଭାଙ୍ଗିଥିଲେ ଗଢ଼ି ଦେମି ମା, ନୁରି କୁଲଜି ଆନି ଦେମି। ଏ ହଜିଥିଲେ ଖୋଜି ଦେମି ଗୋ, ଭାଙ୍ଗିଥିଲେ ଗଢ଼ି ଦେମି ମା, ନୁରି କୁଲଜି ଆନି ଦେମି। ଆ ପ୍ରଫୁଲ୍ଲ ବୋଲୁଛେ କହିଦିଅନ, ଆ ପ୍ରଫୁଲ୍ଲ ବୋଲୁଛେ କହିଦିଅନ, ଆହା ମୋହନ, ମୋହନ। କହିଦେ ଗୋ, କହିଦେ ଗୋ। ମା ଦୂତିକା ବୋଇଲେ ନନ୍ଦ ତନୁଜ, ଆର୍ କି କାଜେ ସୁମରିଲ ମତେ ଆଜ। ଇମା ଦୂତିକା ବୋଇଲେ ନନ୍ଦ ତନୁଜ, ଆର୍ କି କାଜେ ସୁମରିଲ ମତେ ଆଜ। ଶ୍ରୀକୃଷ୍ଣ ମତେ ଜାଣ ନାହିଁ କି? ଏ ପିଲା, ହେଲେ ଦୂତୀ ଜାଣି ଜାଣି ବାହାନା କରସନ୍। ଆକ୍ଚୁଆଲି, ତ ବୁଝା ଦିଶୁଛନ୍ ଗୋ। ଏକ ନମ୍ବର ଦିଶୁଛେ। ମା, ଦୂତୀ ଆଜି ଏକ ନମ୍ବର ଦିଶୁଛନ୍। କଥା ନା କହ ତ। ଦୂତୀ, ତୁମେ ଆଜି ବନେ ଦିଶୁଛ ଗୋ। ଏକ ନମ୍ବର ଦିଶୁଛେ। ତ ବାବୁରେ, କହେମା। କହିଦିଅ। ଶୁଣ ଗୋ ସୁନା। ବାବୁରେ, ସଜନୀ ଗୋ ଯାହା ଲାଗୁଛି, ସଜନୀରେ ମତେ ନୁରା ନୁରା ଲାଗୁଛି। ଏ ବା, କେନ୍ତା ଲାଗୁଛେ? ସଜନୀରେ ଛାତି ଫାଟି ଯାଉଛି। ଏ ବା, କେନ୍ତା? ସଜନୀ ଗୋ। ଏ ବୁଆ ଗୋ ମା। ସଜନୀ ଗୋ, ମତେ କେନ୍ତା କେନ୍ତା ଲାଗୁଛି। ଇ ମୋର୍ ପିଣ୍ଡରୁ ପରାଣ ଛାଡ଼ି ଯାଉଛେ। ଇ ମୋର୍ ପିଣ୍ଡରୁ ପରାଣ ଛାଡ଼ି ଯାଉଛେ। ଏ ବୁଆ ଗୋ ମା। ସଜନୀ ଗୋ। ସଜନୀ ଗୋ, ନୁରା ନୁରା ଲାଗୁଛେ। ଯଦି ମୁଇଁ ମୋର୍ ଜୀବନ ସାଥୀକେ ନାଇଁ ପାଏମି କି ନି, ପୁରା ମରିଯିମି। ସଜନୀ ରେ ମୁଁ ଯାହା ଲାଗୁଛେ। ସଜନୀ ଗୋ ନୁରା ନୁରା ଲାଗୁଛେ। ଇ ତ ପିଣ୍ଡ, ଦେଖ ପିଣ୍ଡରୁ ପରାଣ ଛାଡ଼ି ଯାଉଛେ। ମତେ ପାଗଲ ପାଗଲ ଲାଗୁଛେ। ଏ ସୁନା, ଏ ଧନ, କାଣା ହେଇଛେ ଶୁଣ। ପାଇମି ବୋଲି ସୁନା ଗୁରିକେ ରେ, ଗୁରି ଘୁମିରା ଗଲି କେତେ, ଗୁରି ଘୁମିରା ଗଲି କେତେ। ଟିଟଲାଗଡ଼ ମନ୍ଦିରକେ ଗଲି, ଟିଟଲାଗଡ଼ ମନ୍ଦିରକେ ଗଲି। ବୋଲ, ବୋଲ। କାଁ କରବା ଲାଗି? ଭାଲ୍ ସେ ମୋର୍ ସୁନ୍ଦରୀକେ ପାଇମି କାଁ ବୋଲି। କାଁ ବୋଲି? କେନ୍ତା କେ? କାଁ ହେଇଛେ ଦେଖ। ଏ ଧନ। 108 ବେଲ ପତରରେ ଜଗେଇଥିଲି ଶିବର ଗଳାର, ଜଗେଇଥିଲି ଶିବର ଗଳାର। ସଲିଡ୍ ଢୁଲିଆ ରେ ବୁଆ। ଲଭ୍ you ରେ ସୁନା। ତ ବାବୁରେ, ମୁଇଁ ଶିବ ମନ୍ଦିରକେ ଗଲି, 108 ବେଲ ପତ୍ର ଚଢ଼ାଲି। ଯେତେବେଲେ 108 ବେଲ ପତ୍ର ଚଢ଼େଇଦେଲି, ସେ ଭୋଲା ବାବା ବି ନାଇଁ ଶୁନଲେ। ଦେଖ ତ ଭୋଲା ବାବା ବି ତ ନାଇଁ ଶୁନୁଛେ। ଦେଖ ତ ଭୋଲା ବାବା ବି ତ ନାଇଁ ଶୁନୁଛେ। ସାଜନୀ ଗୋ ମନ ଯାହା ଲାଗୁଛେ, ସାଜନୀ ଗୋ ନୁରା ନୁରା ଲାଗୁଛେ। ଏ ପିଲେ, ଏ ପିଲାମାନେ, ଦେଖ, ଭୁଲା ବାବା ବି ନାଇଁ ଶୁନୁଛନ୍। ଆଗୋ, ଏ ଧନ, ମୋର୍ ଜୀବନ ସାଥୀକେ ପାଇମି କି ନି? ନା ବାବୁ। ଓ ମା। ହେ ଫୋନ ହେଲେ ନାଇଁ କରିଥି ତ ଗୋ। ଏଁ? ଫୋନ ହେଲେ ନାଇଁ କରିଥି ତ। ସଖା, ଫୋନ କରବାର କଥା କହୁଛ? କାଣା ହେଇଛେ ଶୁନ। ଫୋନ କଲେ କାଟି ଦେଉଛେ ରେ, ରିଙ୍ଗ କଲେ ବିଜି ବତୁଛେ, ରିଙ୍ଗ କଲେ ବିଜି ବତୁଛେ। ଖାଲି ଆମର୍ ସାଙ୍ଗେ ଏନ୍ତା ପଡ଼ିଯିବ ପିଲା। ତୁଇ ବେଡ଼ାମାନଙ୍କର ସାଙ୍ଗେ ରହିକିରି ବେଡ଼ା ହେଇଯାଇଥିବୁ। କିନି କହ? ହ୍ୟାଲୋ ଦୋସ୍ତ। ତ କାଣା ହେଇଛେ ଦେଖ? ଫୋନ କଲେ କାଟି ଦେଉଛେ ରେ, ରିଙ୍ଗ କଲେ ବିଜି ବତୁଛେ, ରିଙ୍ଗ କଲେ ବିଜି ବତୁଛେ। ଇଟା ଜାଲ ଆଜ୍ଞାଙ୍କର ଗୀତ। ବିପିନ ଆଜ୍ଞା। ବିପିନ ଜାଲ ଆଜ୍ଞାଙ୍କର ଗୀତ। ତ ବାବୁରେ, ଏ ଧନ, ସେଟାକେ ଯଦି ନାଇଁ ପାଇମି କିନି, ମୁଇଁ ମହରା ଖାଇଦେମି। ପୁରା ମହରା ଖାଇଦେମି। ମହରା ନାଇଁ ଖାଇବୁ ବାବା, ମହରା ନାଇଁ ଖାଇବୁ, ବିଷ ଖାଇବୁ। ବିଷ ଖାଇଲେ ଖାଇବୁ, ମହରା ନାଇଁ ଖାଇବୁ ନା କହ। ଏ ଧନ, ଦେଖ ତ ନୁରି ନୁରି ଛାତି ତୁଲି ଯାଉଛେ। ଦେଖ ତ ନୁରି ନୁରି କରି, ଦେଖ ତ ନୁରି ନୁରି କରି ପାଗଲ ଲାଗୁଛେ। ଦେଶୀ ପୋଜ୍ ଦିଅ, ଦେଶୀ ପୋଜ୍। ଏ ସୁନା, ଏ ଧନ, ଏ ରାନୀ ଗୋ। ଏ ବା, ମୋର୍ ଧନ କେ ମୁଇଁ ପାଏମି କି ନି କା? ମୋର୍ ସୁନା କେ ପାଏମି କି ନି? ସଖା, ଆଉ ସଖା, ମୋର୍ ଜୀବନ କେ ପାଏମି କି ନି? ସଖା ହୋ, ଦେଖ ତ, ଦେଖ ତ, ନୁରି ନୁରି ଛାତି ତଲି ଯାଉଛେ। ସଜନୀ ଗୋ, ମତେ ନୁରା ନୁରା ଲାଗୁଛେ। ସଜନୀ ଗୋ, ମତେ ପାଗଲ ପାଗଲ ଲାଗୁଛେ। ତୁମେ ମୋର୍ ସେ ମୋର୍ ଜୀବନ ସାଥୀ କେ ଆନି ଦିଅ। ବଏଲେ କିଏ ସେଟା? ସେ ମୋର୍ ମାଇ ଗୋ। ମାମୁଁ? ଓ! ମାଇ ବଏଲେ? ମାଇ ବଏଲେ କିଏ? ମାଇ ବଏଲେ ସେ ବାବା ରେ। ମାଇ ବଏଲେ ନାଇଁ ଜାନୁଛ? ଆଗୋ, ସେ ମୋର୍ ସୁନ୍ଦରୀ ରାଧା କେ ଆନି ଦେବ। ଓ, ସେ ରାଧା ଲାଗି ତୁମେ ଏନ୍ତା ଅଛ? ହଁ, ତାର୍ ଲାଗି ମୁଇଁ ଜୀବନ ବି ହାରି ଦେବି। ମୋର୍ ରାଧା କେ ଆନି ଦିଅ। ଏ ଧନ, ମୋର୍ ସେ ସୁନ୍ଦରୀ କେ ଆନି ଦେବୁ ଗା। ଏ ବା, ତୁ ଯେନ୍ତା ହଉଛୁ। ଏ ଧନ, ମୋର୍ ଜୀବନ କେ ଆନି ଦେବୁ ଗା। ବାବୁ। ଓ ଗୋ। ସେ ରାଧା କାଣା ମୋର୍ ଠାନୁ ଅତକା ସୁନ୍ଦରୀ ଅଛନ୍? କାଁ ବୋଲ, କାଁ ବୋଲ? ସେ ରାଧା କାଣା ମୋର୍ ଠାନୁ ଅତକା ସୁନ୍ଦରୀ ଅଛନ୍? ମା ପର ଫଟା ଡଲା। ଫଟା ପୁରା ମୁଠିଆ ହେ। ମା ପର ନମୁନା କି? ତମେ ମୋର୍ ମାଇ କେ ତମେ ନିନ୍ଦୁଛ? ଆରେ ମୋର୍ ମାଇର ଗାଧଲା ଘାଟର ସରି ନାଇଁ ହେଇପାର। ରାଗ ଛପକର ହେବା ବାବୁ। ମା ଗୋ, ତୁମର ମାଇର ଗାଧଲା ଘାଟର ସରି ନାଇଁ ହେଇପାର। ବଏଲେ ତାର ରେଡି ହେଲେ ମୁଇଁ ଠୁଣିବ। ତମେ ମୋର୍ ମାଇ କେ ତମେ ପାରବ? କେନ୍ତା ଅଛନ୍? କେନ୍ତା ଅଛେ? କହମା ଗାରେ ପିଲା। କେନ୍ତା ଅଛେ? କେନ୍ତା ଅଛନ୍? ଏ ପିଲା, ଆଗୋ ଶୁଣ। କହ, କହ। ଆଗୋ ଦୁତି ସଜନୀ, ଆଗୋ ଦୁତି ସଜନୀ, ଦୁତି ସଜନୀ ଗୋ। ହେ ରାଧା ରାନୀ ବୋଲ, ହେ ନଥ ପିନ୍ଧି ବୋଲ, ସୁନ୍ଦରୀ ମାଇ ବୋଲ, ଫୁଲ ବଗିଚା। ଆଗୋ, ଇଟା ତ ଟିଟଲାଗଡ଼। ଇନ ପାର୍କ ଅଛେ, ପାର୍କ। ତମେ ପାର୍କ ବୁଲି ଯିବ, ଯେନ୍ତା ଫୁଲ ବଗିଚା ନାଇଁ ଲାଗିଥିସି କାଁ? ସେହିପରି ମୋର ରାଧା ମାଇ ଫୁଲ ବଗିଚା। ହେନ୍ତା କେ? ଆରେ, ଫୁଲେ ଫୁଲେ ଗଢ଼ା। କହି ଦେଖ ତ। ଶୁଣ, ସଖା, କହେମା, ଯେହେତୁ ମୋର ରାଧାକେ ନିନ୍ଦୁଛ। ଦୁତି ସଜନୀ, ଦୁତି ସଜନୀ, ଦୁତି ସଜନୀ ଗୋ। ରାଧା ରାନୀ ବୋଲ, ସୁନ୍ଦରୀ ମାଇ ବୋଲ, ଫୁଲ ବଗିଚା। ଲୋକ୍ ଠିକ୍ କହେସନ୍। ମା ମାନେ ଟିକେ ଶୁଣ, ମୋର ଆଜ୍ଞା ମାନେ ମନ ଧ୍ୟାନ ଦେଇକି ଶୁଣ। ଲୋକ୍ ଠିକ୍ କହେସନ୍। ଆରେ, ଆର୍ ଗୁଟେ ନାରୀର କଥା। ହଁ। ଆର୍ ଗୁଟେ ନାରୀର ଆଗେ ଯଦି କହେବୁ, ସେ ନାରୀ କେବେ ସହି ନାଇଁ ପାରେ। ସହି ନାଇଁ ପାରେ। ସହି ପାରବା? ମୋର ପୁଲିସ ଡିପାର୍ଟମେଣ୍ଟ ଆଜ୍ଞା ମାନେ ବି ଦେଖୁଛନ୍ ଯେ ଗୁଟେ ନାରୀର କଥା ଆର୍ ଗୁଟେ ନାରୀର ଆଗେ ଯଦି କହେବୁ, ସେ ନାରୀ ନାଇଁ ସହି ପାରେ। ସହବା କାଁ? ନାଇଁ, ନାଇଁ। ମୋର ରାଧା କିଏ ଯେ ଶୁଣ। ଆକ୍ଚୁଆଲି ତମେ ଶିକ୍ଷିତ ଦୁତି ହେଇଥିବ ବୋଲେ କି ନି, ତମେ ମୋର ରାଧାଙ୍କୁ ଚିହ୍ନି ପାରବ। ତ ବାବୁରେ କହେମା। ଆଗୋ! ହଁ, ହଁ। ବଲ୍ ଯେତେ ଉଡ଼ି ଗଲେନ, ଆର୍ ମୁଜି ଯେତେ ଅଛନ୍। ହଁ। ଠିକ ବତରେ କହ। ଠିକ ବତରେ ହେବା। ଶୁଣ କିଏ ଯେ। ଆଗୋ ତିଳ ପୁଷ୍ପ ଲେଖେ ନାସିକା ତାହାର। ନୀଳ କଇଁ କଢ଼ ଆଖି। ଆଗୋ, ତିଳ ପୁଷ୍ପ କାହାକେ କୁହାଯାଏସି? କାହାକେ ଗୋ? ସଖା, ତିଳ ପୁଷ୍ପକେ କାହାକେ କହେସନ୍? ମା ମାନଙ୍କର ରାଶି ଫୁଲକେ ତିଳ ପୁଷ୍ପ କୁହାଯାଏସି। ବାବରେ, ରାଶି ଫୁଲକେ ତିଳ ପୁଷ୍ପ କୁହାଯାଏସି। ଆଗୋ ନୀଳ କଇଁ କଢ଼ ଆଖି। ଆଚ୍ଛା, ଆଚ୍ଛା। ଦେଖ, କେତେଟା ଫୁଲ ଗଲା? ଯୁଡ଼େ ଫୁଲ। ଆର୍ କାଣା ହେଇଛେ ଶୁଣ। ଇଆଡ଼େ ଆସ। ଆଗୋ ମଲି ଫୁଲ ଲେଖେ ତପ୍ତ ପନ୍ତି ତାରା। ମନଟା ବବଳ। ଇ ମା ଭ୍ରମରୀ ଫୁଲ କଟି ହଉଛି। ତୁମେ ମୋର୍ ରାଧାକେ ଚିହ୍ନି ନି ଜାନୁଛ ତୁମେ? ତୁମେ ମୋର୍ ରାଧାକେ ନିନ୍ଦବ ତୁମେ? ତୁମେ ମୋର୍ ରାଧାକେ ନିନ୍ଦବ? ନା ଗୋ ଭାଇ, ଯେ ଯାହାକେ ଭଲ୍ ପାଏସି, ତାର୍ ପ୍ରିୟାକେ ତାହାକେ ନ ଭଲ୍ ଲାଗ୍ସି। କାଁ ବୋଲଛୁ ବୁଆ? ତ ବାବୁରେ, ଫୁଲେ ଫୁଲେ ଗଢ଼ା ମୋର୍ ମାଇ ଦେହଟା। ଫୁଲେ ଫୁଲେ ଗଢ଼ା ଗୋ ମୋର୍ ମାଇ ଦେହଟା ଗୋ, ମୋର୍ ମାଇ ଦେହଟା। ଆକ୍ଚୁଆଲି ମୋର୍ ରାଧା ମାଇ ଫୁଲେ ଫୁଲେ ଗଢ଼ା। ଇ ଗୀତ କିଏ ଲେଖିଛନ୍? ଯେ କି ମୋର୍ ଗୁରୁ ରାମଚନ୍ଦ୍ର ସୁନା। ଆଜ୍ଞା। ଇଟା ରାମଚନ୍ଦ୍ର ସୁନା ଲେଖା ଦୁତି ସଜନୀ ଗୋ। ରାଧା ମାଇ ମୋର୍ ଫୁଲ ବଗିଚା। କାଁ ହେଲା ଯେ ଗୋ? କାଁ ହେଲା ଯେ କହିଦେନି ଗୋ ବୋଲଛ? ଶୁନ ତ, ଆକ୍ଚୁଆଲି ମୋର୍ ମାଇ ମାଇ ଏ। ତୁମର ମାଇ ମାଇ ଏ? ମାମୁ ଗୋ। ଏନ୍ତା ହେଲେ ପିଲା ଗୁଟେ କଥାଟେ ପଚରାମେ। ବୁଆ, କାଣା ପଚରାବ ଥା? ଇୟା ମା, ପଚରାବ ଥା, ଜଲଦି, ଟାଇମ୍ ନାଇଁ ନ। ବୁଆ ନା ଗୋ ମା ମାନେ। ହଏ ଗୋ ବୁଢ଼ୀ ମା। ଜଣେକେ ଆଣିଦେବୁ ବୋଲେ କଥା ପଚରାସନ୍। ହଁ, ପଚରାବେ ନେ। ହଏ ଗୋ, ତୁମେ ପରା ମାଇ ବଲସ? ହଁ, ମୁଇଁ ମାଇ ବୋଲସି। ତୁମର ମାମୁ କିଏ? ଚନ୍ଦ୍ରସେନା। ଚନ୍ଦ୍ରସେନା। ଆଜ୍ଞା। ଆର୍ ତୁମର ମାଇ? ରାଧିକା। ରାଧିକା। ଆଜ୍ଞା। ସେଥିର୍ଲାଗି ଗୁଟେ କଥାଟେ ପଚରାମି। କାଣା ପଚରାବ? ହଁ। ମାମୁ ଗୋ, ହଁ। ଆଗ 2 ଗୁଣେ 4 ଗୋ ବାବୁ, 3 ଗୁଣେ 6। ଆଚ୍ଛା, ଆଚ୍ଛା। ଆର୍ 2 ଗୁଣେ 4 ଗୋ ସୁନା, 3 ଗୁଣେ 6। ଏ ଭାଇ ରେ! ଆର୍ ପର ପ୍ରୀତି ବଡ଼େ ଅନୀତି, ହେ ଶ୍ରୀପତି ଗୋ ଭୁଲାଏ ମତେ। ଆରେ ତୁମେ କେନ୍ତା ଜାନଲ ମୁଇଁ ପର ପ୍ରୀତି ଡାକିଛେଁ ବୋଲି? ଇଟା ପର ପ୍ରୀତି ରେ। ତୁମେ ଧପଡ଼ଉଛ କାଁ ଗୋ ମତେ? ଇଟା ପର ପ୍ରୀତି ରେ। ହଏ ଗୋ, ତୁମେ ପରା ମାଇ ବଲସ? ନା ଗୋ ଭାଇ, ଯେ ମାଇ, ମୋର୍ ମାଇକେ ଖାଲି ଆନିଦେବ ବୋଲୁଛେଁ ମୁଇଁ। ତୁମର ମାଇକେ ଆନିଦେବ ଲାଗି? ହଁ। ଏନ୍ତା କଥା ମାନେ କହେସନ୍? ଦେଖ, ସେ ଭାଇ ବି ଛେକି ଦବ। ଏନ୍ତା କଥା କହେସନ୍? ରାଇଟ୍ କଥା ବୋଲୁଛନ୍। ରାଇଟ୍ କଥା। ଠିକ୍ ଅଛେ, ପଚର। ମାମୁ ଗୋ, ପଚରାମା। ମା, ଆର୍ 2 ଦେ ଗୁଣେ 4 ଗୋ ସୁନା ଦେଲି ଗୋ। 2 ଦେ ଗୁଣେ 4 ଗୋ ସୁନା, 3 ଗୁଣେ 6। ବାବୁ ଗୋ, ଆର୍ ପ୍ରେମ ଚୋରି ଠାନେ ଗୋ ବାବୁ, ଚୋରି ଆଲୁ ହୋ। 2 ଦେ ଗୁଣେ 4 ଗୋ ସୁନା, 3 ଗୁଣେ ମୁଇଁ ନାଇଁ ଆନିଦେବ ବୋଇଲେ ମରିଯିମି। ହଁ କା? ମରିଯିବ? ମରିଯିବ? ହଁ। ନାଇଁ ଆନିଦେବ ବୋଇଲେ ମରିଯିମି। ଏ ବା, ବୋଲି ଗୋଟେ ବୋଲି। ଗେଲା ଛୁଆ ନା। ଏନ୍ତା ନାଇଁ ହେବ। କହ, କହ। ମାମୁଁ ଗୋ, କୃଷ୍ଣ କାଣା କୁହା ଜାଣିଛ? ଏଁ? ଆଗୋ ମାଇ ଭଣଜାର ପିରତି, ଆର୍ କେଉଁ ଶାସ୍ତ୍ରେ ଲେଖା ହୋଇଛି ମା, କହିଦେବ ହେ ନନ୍ଦ ବଛେ, ସନ୍ଦେହ ଅଛି। ପିଲା, ବୁଆସେନ ଠିକ ଅଛନ୍। ସତେ ଭାଇ। କହ ଗୋ। ଆହା। ଆଗୋ ମାଇ ଭଣଜାର ପିରତି, କେଉଁ ଶାସ୍ତ୍ରେ ଲେଖା ହୋଇଛି ମା, କହିଦେବ ହେ ନନ୍ଦ ବଛେ, ସନ୍ଦେହ ଅଛି। ଏ ମାଇ ଭଣଜାର ପିରତି, କେଉଁ ଶାସ୍ତ୍ରେ ଲେଖା ହୋଇଛି ମା, କହିଦେବ ହେ ନନ୍ଦ ବଛେ, ସନ୍ଦେହ ଅଛି। ପ୍ରେମ ଚୋରି ଠାରୁ ଗୋ ବାବୁ ଦୂରିଆ ରୁହ। ପ୍ରେମ ଚୋରି ଠାରୁ ଗୋ ସୁନା ଦୂରିଆ ରୁହ। ପର ପିଠି ବଡ଼େ ଅନୀତି, ହେଥିରେ ପତି ବୁଲାଏ ମତେ। ପର ପିଠି ହେଥିରେ ପତି ବୁଲାଏ ମତେ ଗୋ, ବୁଲାଏ ମତେ। ବାବୁ, ଆର୍ ପ୍ରେମ ଚୋରି ଠାରୁ ବାବୁ ଦୂରିଆ ରୁହ। 2 ଦେ ଗୁଣେ 4 ଗୋ ସୁନା, 3 ଗୁଣେ ମାମୁଁ ଗୋ। ମୁଇଁ ମୋର୍ ମାଇକେ ଆନିଦେବ ବୋଇଲି ଯେ ମତେ କଥାଟେ ପଚରେଇ ଦେଲେ। ଏ ଭାଇ, ମୁଇଁ ଭଲ୍ ପାଇଛେଁ ବୋଲି କାନ୍ଦୁଛେଁ ବୋ ଭାଇ। ଏକ୍ଚୁଆଲି ଯଦି ରାଧାକେ ଭଲ୍ ପାଇଥିବେ, ହଁ, ହଁ। ବେଲେ କେନ୍ ପୁରାଣରେ ଲେଖା ଅଛି? ହଁ। ତମେ ତ ମାଇ ବଲସ, ଇ ସଭା ଲୋକ୍ କାଣା ବଲବେ? ହଁ, ହଁ। ନିଜର ମାଇକେ ଭଲ୍ ପାଇଲା ଯେ କିଛି ନି ହେଲା। ହଁ। ଆମେ ବି ଭଲ୍ ପାଇମୁ ବେଲବେ। ବାଃ। ଆର୍ ଅଡ୍ଡା ଠାନୁ ଶେଷଦେବ କୃଷ୍ଣ ଆସି ଯେ କାଁ ଜ୍ଞାନ ବୁଝଉଛେ ରେ, ଚାଲ ବୋଲେ। ସଲିଡ୍ କଥାରେ କହିଛନ୍। ଆରେ ଯଦି କୃଷ୍ଣ ମାନେ ଯଦି ମାଇ ମାନକୁ ଯଦି ଭଲ୍ ପାଇବେ, ଆମକୁ ନର ମାନକୁ କିଏ ପଚରୁଛି? କିଏ ପଚରୁଛି? ଆରେ ଆମେ ନର ମାନେ ବି ମାଇ ମାନକୁ ଦବଲେ ଦବଲେ କରି ବିରତି କର୍ମା। ଏକ୍ଚୁଆଲି ରାଧା କୃଷ୍ଣ ସ୍ୱାମୀ ସ୍ତ୍ରୀ କାଏଁ? ଏକ୍ଚୁଆଲି ରାଧା କୃଷ୍ଣ ଶାରୀରିକ ସମ୍ପର୍କ ରଖିଛନ୍ କାଏଁ? ଏକ୍ଚୁଆଲି ରାଧା କୃଷ୍ଣ ପ୍ରେମ କରିଛନ୍ କାଏଁ? ଇଟା ତ ହେଲେ ଇଟା କିଏ କହୁଛନ୍ ଜାନିଛ? କିଏ? ସେଇ ରାମଚନ୍ଦ୍ର ସୁନା ପଚରେଇଛନ୍। ତ ବାବରେ, ତ ତମେ କୃଷ୍ଣ ବୋଲୁଛ, ତମକୁ ଲାଜ ନାଇଁ? ଏ ଧନ, ସଭାରେ ମତେ ଲାଜ ସରମ ଦିଉଛ। ଲାଜ ଶୁଣ, ମା ମାନେ ଦୁତି ଠିକ ପ୍ରଶ୍ନ କରିଛନ୍। ମା ମାନେ ଶୁଣ, ଏକ୍ଚୁଆଲି ରାଧା କୃଷ୍ଣ କିଏ? କିଏ, କିଏ? ଶୁଣ, ଆରେ ଏକ୍ଚୁଆଲି ରାଧା କୃଷ୍ଣ କେନ୍ ପ୍ରେମ କରିଛନ୍? କେନ୍ ପ୍ରେମ? ଶୁଣ, ଆରେ ଯାର ନାମ ମୁକତି ପସାରା, ମୋର ନା ହୀରା କରି ହୀରା। ସତେ କହିଦେବ କି? ସେ କି କଦି, ଆଗୋ ସେ କି କଦି ପାବେ ପର ଦାରା। ଯାହା ନାଁ ଧରି ଋଷି ମୁନି ତପସ୍ୟା କରି ଭବ ସଂସାର ତରିଗଲେ। ହଁ, ହଁ। ସେ କାହାର କ୍ଷତି କରି ପାରେ କାଁ? ନାଇଁ, ନାଇଁ। ଆର୍ ତମର ଭେଜାରେ ଟିକେ ଢୁକୋ। ଆଗୋ ସେ କି କଦି, ସେ କି କଦି ପାବେ ପର ଦାରା। ଠିକ ପ୍ରଶ୍ନ ପଚାରିଛନ୍। ହଏ, ହଏ। ସଲିଡ। ଲଭ୍ you ରେ ସୋନା। ତ ଶୁଣ, ଯାର ନାମ ମୁକାନ୍ତି ବସଦା। ଯାର ନାମ ମୁକାନ୍ତି ବସଦା, ମଲା ଗଦି ରାଜା ଗୋଦି। ଦେଖି କଦି, ଦେଖି କଦି, ଦେଖି କଦି, ଦେଖି କଦି ପାବେ ପର ଦାରା। ଶୁଣ, ଆକ୍ଚୁଆଲି ରାଧା କୃଷ୍ଣ କିଏ? ଆପଣ ଟିକେ, ସାର୍, ଟିକେ ଖାଲି ଶାନ୍ତିରେ ବସି ହଁ, କହିଦେମା। ହଁ, ହଁ। ଆଗ ଯଦି ପ୍ରେମ ପାଇଁ ମୋ ଜୀବନ, ପ୍ରେମ ପାଇଁ ମୋ ମାନବ, ପ୍ରେମ ପାଇଁ ମୋ ଜୀବନ। ସଖା କୃଷ୍ଣ, ପ୍ରେମ ପାଇଁ ମରଣ। କୃଷ୍ଣ, ପ୍ରେମ ପାଇଁ ଜୀବନ। ପ୍ରେମ ପାଇଁ ମୁଇଁ ମୁରଲୀ ଧରା। ପ୍ରେମ ପାଇଁ ମୁଇଁ ମୁରଲୀ ଧରା, ମନା ଗଦି ରାଜା ଗୋରି ହୀରା। ଦେଖି କଦି, ଦେଖି କଦି ପାଦେ ପର ତାରା। ଆମର ଟିଟଲାଗଡ଼ ଥାନାରେ ଥିଲେ ସେ ଆଜ୍ଞା, ଏବେ ଖପ୍ରାଖୋଲରେ ତିନିଟା ଷ୍ଟାର ହେଇଛନ୍। ସେ ହେଲେ ନରେନ୍ଦ୍ର ଛତର। ସେ ଆଜ୍ଞା ବି କଳା ପ୍ରେମୀ। ତ ମତେ କାଁ ବୋଲସନ୍? ଶେଷଦେବ ଆଜ୍ଞା, ଆପଣ ଟିଟଲାଗଡ଼ ଆଉଛନ୍, ଆମକୁ କଲ୍ ବି ନାଇଁ କରବାର୍। ତ ସେ ଆଜ୍ଞା ଯେନେ ବି ଥାଉନ୍, ସଦା ସର୍ବଦା ପୁଲିସ ଡିପାର୍ଟମେଣ୍ଟ ରାଧାକୃଷ୍ଣ ତାଙ୍କର ଦୁଃଖ ନେଇକରି ପୁଲିସ ଭାଇମାନଙ୍କୁ ସୁଖ ଦବର୍ ଆନନ୍ଦ କବାର୍। ହରି ବୋଲ। ଆହୋ ବାରେ। ହରି ବୋଲ। ସେ ଆଜ୍ଞା ଯେନେ ବି ଥାଉନ୍, ମୋର୍ ଆଜ୍ଞା ମାନେ ଯେନେ ବି ଡ୍ୟୁଟି କଲେ, ତାଙ୍କର ଦୁଃଖ ନେଇକି ଜଗତର ଜନନୀ ସୁଖ ଦବର୍ ଆନନ୍ଦ କବାର୍। ହରି ବୋଲ। କାଣା ହେଇଛେ ଶୁଣ। କହ, କହ। ଆହୋ! ସେ ଆଜ୍ଞା ମୋର୍ ଇ ଗୀତକେ ବହୁତ ପସନ୍ଦ। ମୋର୍ ଇ ଗୀତକେ ବହୁତ ପସନ୍ଦ ସେ ଆଜ୍ଞା। ତ ଦିନେ କାଣା ହେଇଛେ ଶୁଣ। କାଣା ହେଇଛେ? ଆଗୋ, ଯାକୁ କହି ମହାପ୍ରେମ, ଏ ନୁହେଁ କରିର ମିଲନ ଗୋ, ନୁହେଁ କରିର ମିଲନ। ଆରେ ଯାହାକେ କୁହାଯାସି ମହାପ୍ରେମ। ନୁହେଁ ଶରୀର ମିଲନ। ଆଚ୍ଛା। ଆରେ କେଭେ ରାଧା କୃଷ୍ଣ ଶାରୀରିକ ସମ୍ପର୍କ ନାଇଁ ରଖି। ନାଇଁ ରଖି। ବିଲକୁଲ ନାଇଁ। ଅଣ୍ଡରଷ୍ଟାଣ୍ଡ? ବୁଝାସ୍ କି ନାଇଁ ବୁଝାସ୍? ବୁଝି ପାରସ୍ କି ନାଇଁ ପାରସ୍? ବୁଝାସ୍ କି ନାଇଁ ବୁଝାସ୍? ଆମେ କାଁ ଜାନେ? କୃଷ୍ଣକେ ଅପମାନ କରୁଛ? ଶୁଣ ମା ମାନେ ଗୋ, ଶୁଣ। କେଭେ ରାଧା କୃଷ୍ଣ ଖରାପ ସମ୍ପର୍କ ନାଇଁ କରି। ମା କର ଜେର୍ସି କି ମା କର ନମୁନା କି? ତତେ ଲାଜ ଲୁଜି ଲାଗଲା କି ନାଇଁ ଗୋ ମା? ଲାଗେ କେନ୍ ଲାଗୁଛି? ନା, ତମକୁ ଲାଜ ଲୁଜି ଲାଗୁଛି କି ନାଇଁ? ସରମ ଅଛେ। ଯାକୁ କହେ ମହାପ୍ରେମ, ନୁହେଁ ଶରୀର ମିଲନ, ନୁହେଁ ଶରୀର ମିଲନ। ସଖା, କେଭେ ରାଧାକୃଷ୍ଣ ଅନନ୍ତ ମହାପ୍ରେମ। ବୋଇଲେ ଅନନ୍ତ ମହାପ୍ରେମ। ସେ ପ୍ରେମରେ କଦର୍ଯ୍ୟ ଭାଷା ନାହିଁ ଆଜ୍ଞା। ଆଚ୍ଛା, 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 ଆଚ୍ଛା। ସେଟା କହିଥିଲେ ଅନନ୍ତ ମହାପ୍ରେମ। ହଁ, ହଁ। ତ ସେଇ ପ୍ରେମ ନେଇକରି ମୁଇଁ ଡାକିଛେଁ ଗୋ ମା। ବୁଆ ଗୋ। ପର ପ୍ରୀତି ବଢ଼େ ବିପତ୍ତି, ଏ ଶ୍ରୀପତି ଗୋ। ତୁମେ କାହିଁ ଜାନବ ଗୋ? ସେଥିଲାଗି ନାକେ ଫୁଡ଼େ ହେଲ ତୁମେ। ଭାବ କାହିଁ ପାଇବେ ମାନେ? ବୁଝିଲ? ଆରେ ଝନିକେ ଭାବି ଚିନ୍ତି କରି ନିନ୍ଦା ଦେବୁ। ରାଧା କୃଷ୍ଣ କେବେ ଖରାପ ସମ୍ପର୍କ ନାଇଁ ରଖି, କେବଳ ଅନନ୍ତ ମହାପ୍ରେମ କରିଥିଲେ। ମୁଇଁ ସେଇ ପ୍ରେମ ନେଇକି ତମକୁ ଡାକିଛେଁ। କେନ୍ଟାରେ ଲେଖା ଅଛି ଗୋ? କାଁ ବୋଇଲ? କେନେ ଲେଖା ଅଛି? ଅନନ୍ତ ପ୍ରେମ ବୋଲିଦେଲେ ନାଇଁ ହେଇପାରେ। ପ୍ରମାଣ ଦରକାର, ସାର୍ଟିଫିକେଟ ଦରକାର। ତାର ବଡ଼ଟାର ଲେଖା ହେଇଛି। ବାବୁରେ, ତ କାଁ ବୋଲିଛନ୍? ଆଗୋ! ଆକ୍ଚୁଆଲି ତମେ ଠିକ କହିଛ। ରାଧା ଆଉ କୃଷ୍ଣ ଦୋଳ ନାଚିବେ କାଁ? ହେଲେ ତାଙ୍କର ଯେତେବେଳେ ଝାମୁ ଯାତ୍ରା ହଉଥିଲା, ସେହି ସମୟରେ ରାଧା କୃଷ୍ଣ ଲୀଳା କରିଥିଲେ, କେବଳ ନୃତ୍ୟ କରିଥିଲେ। ହଁ, ହଁ। ସେହି ସମୟରେ ଆମେ ଏଇଟା ସେଇ ନୃତ୍ୟ କରୁଛୁ। ବୁଝିପାରିଲ କି ନି? ବୁଝିପାରିଲ କି ନି? ବୁଝି ହଉଛେ ଟିକେ ଟିକେ ନା। ଆଜ୍ଞା। ମାଇକ୍ରୋରେ କହୁଛି। ଆଗ ଦୁତି। ବୁଝିଲ? ନାଇଁ ହେବାର। ତମକୁ କହିଦେଲି କେନ୍ ପିରତି କରୁଛ ଆକ୍ଚୁଆଲି ରାଧାକୃଷ୍ଣ ସ୍ୱାମୀ ସ୍ତ୍ରୀ କେ କହିଦେଲି, ନୁହେଁ ସେ ବୋଲିକି ତମେ ଫେର ବି ନାଇଁ ହେବାର ବୋଲୁଛ। ପୁରାଣ ପଢ଼େ ଶୁନା, କିଏ ଲେଖିଛନ୍? ଆଁ? କିଏ ଲେଖିଛନ୍? ମୋର ପୂଜ୍ୟ ସେ ଗୁରୁ, ମୋ ଚନ୍ଦ୍ରସେନା ଲେଖିଦେଲେ, ଇଟା କେନ ଅଛେ ଜାଣିଛ? କେନ ଅଛେ? ବାବରେ, ବାଲ୍ୟ ବିବାହର କଥା। ହଁ, ହଁ। ଶିବ ଚନ୍ଦ୍ରିକା ପୁରାଣରେ ପ୍ରମାଣ ଅଛି। ଆଚ୍ଛା, ଆଚ୍ଛା। 85 ପୃଷ୍ଠାରେ ପ୍ରମାଣ ଅଛି। ତ ବାବୁରେ, ହେଲା କି ନି ପଚରା? ହେବାଟା ହେଲା। ହେଲେ ମୁଇଁ ଜେନି ପାରେ ତେନି ସାରଥି।